ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପୀରତି, ବାହାରିଲେ ଛାଡ଼ି ଗୃହ ପୀରତି। ପ୍ରବେଶ ହୋଇଲା ନନ୍ଦ ମନ୍ଦିରେ। ଇମା ପ୍ରବେଶ ହୋଇଲା ନନ୍ଦ ମନ୍ଦିରେ। ପ୍ରବେଶ ହୋଇଲା ନନ୍ଦ ମନ୍ଦିରେ। ସର୍ବେ ମୋ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିୟେ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ମାମୁଁ ଗୋ, ଇଟା ସେ ବାବୁ କା? ଇଟା? ହଁ? ମା, ଇମାନଙ୍କର କାଁ କାମ ଏତ୍କି ରାତି ଡାକସନ୍? ଇମାନଙ୍କର କାଁ କାମ ଏତ୍କି ରାତି ଡାକସନ୍? କାଁ ହେଲା ଯେ ଛାଡ଼ି ଦେବୁ? ଆଏ ବୋ, ଘେସରୁଛେ, ମାରି ହଉଛେ। ଫେର ଅଭିଶାପ ଦେବୁ କେଁ? ନା ଗୋ। ହଁ। ଇଟା ସେ ଟିଲ୍ଲା ଗଡ଼େନ। ମା, କାଁ କାମ ଇମାନଙ୍କର? କେନ୍ଟା ଇଟା? ହଏ। ଓ ବା। ନାଇଁ ବା, ଇଟା ସେ, ହେ ରେ ରେ, ସେଟା। ଇତାର କବାର କାଁ ଜାନଛୁ ବୁତା? କାଁ କବା? କାଁ କବା? ଏ, ମୁଇଁ ତ ଟିଲ୍ଲାଗଡ଼ର ମଧୁମାଲତୀ। ସତେ କାଁ? ମୁଇଁ ତୋର ଆକ୍ସନ କହି ଦଉଛେଁ ବୋ ଭକୁଆ। ମାମୁଁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଆ ଡାକ ଦେଇଛ ରାତି ରାତି, ହଏ ଗୋ ସୁନା କଲା ହାତୀ। ଏ ବୁଆ, ଏ ବୁଆ, ପଲ୍ଲା। ଆର୍ ଭେଟ ପଡ଼ିଛୁ ଛିନା ବେଲେ ବୁଡ଼ି ଯାଇଛେ ତୁମର ଗତି। ଏଟା 3 ମାସ ହେଲା ନି ଯିବାର ବା। ଏ ବାବୁ, ମୋର୍ ନାଇଁ। ହଁ। ହେଟା ତୋର୍ ହେଇଛେ, ହେ ବେମାର ତୋର୍ ହେଇଛେ। କେନ୍ଟା? ହେଲେ ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ଆଗୋ ଖାଇଲେ ବି ଭୋକ୍ ନାଇଁ ଲାଗବା, ଶୋଇଲେ ବି ଝୁରା ନାଇଁ ଲାଗବା। ମା, ଇଟା କାଁ ବେମାର ଗୋ? 3 ମାସ ହେଲା ନ ଝାଡ଼ା ନାଇଁ ଯିବା। ଏ ବାପରେ, ଏଟା ତୋରଟା। କହ, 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 କହ। ଆଚ୍ଛା। ତାର ଚେହେରା ଦେଖୁଛେ ସପନେ। ମା, କାହାରଟା? ମୋର୍ ମାଇଁରଟା ଗୋ। ମା, କେନ୍ତା? ସାଥିଆ ଭିତରେ ଦିଲ ମାନେ ନା। क्या करूं, क्या कहूं, कुछ जाने ना। କାଁ କରବୁ ଜାନିଛୁ? ଆଁ? ନା ଗୋ। ଆର୍ କାଣା ହେଇଛେ ଜାନିଛ ସେ? କେନ୍ତା ହେଇଛେ? ହେନ୍ତା ହେଇଛେ ବାବୁ ରେ। ତାର ବିନା ଭଲ୍ ନାଇଁ ଲାଗୁଛେ ରେ ଧନ, ଏ ମୋର୍ ଧନ। ତାର ବିନା ଛଟପଟାଇ ଯାଉଛେ ଜୀବନ, ଏ ମୋର୍ ଧନ, ଏ ମୋର୍ ଧନ। ଖାଇଲେ ବି ଭଲ୍ ନାଇଁ ଲାଗ୍ବା, ଶୋଇଲେ ବି ଝୁମରା ନାଇଁ ଲାଗ୍ବା। ଖାଇଲେ ବି ଭଲ୍ ନାଇଁ ଲାଗ୍ବା, ଶୋଇଲେ ବି ଝୁମରା ନାଇଁ ଲାଗ୍ବା। ତାର ଚେହେରା ଦେଖୁଛେ ସପନେ, ସାଥିଆ ଭିତରେ ଦିଲ ମାନେ ନା। क्या करूं, क्या कहूं, कुछ जाने ना। ସାଥିଆ ଭିତରେ ଦିଲ ମାନେ ନା। ଆର୍ କାଣା ହେଇଛେ ଜାନିଛ ସହେଲି? କାଣା ହେଇଛେ? ବାବୁରେ, ରାତି ଦେଖୁଛେ ତାର ସପନ, ଭାବେ ନାଇଁ ରହୁଛେ ଗୋ ମନ। ଏ ମୋର୍ ଧନ, ଏ ମୋର୍ ଧନ, ତୁମେ କଥାଟେ ଗୋ ମାନ। ଭାବେ ନାଇଁ ରହୁଛେ ଗୋ ଧନ, ତାର୍ ଲାଗି ମୋ ମରୁଛେ ମୋର୍ ମନ। ମୋର୍ ମାନ, କଥା ମାନ, ତୁମେ ଜରେ ମୋର୍ ଧନ। ହେଲା। ହଁ, କାହିଁ ଯିବା ଲାଗି କହୁଛ? କାଣା ହେଇଛେ ଜାନିଛ? କାଣା ହେଇଛେ? ସେ ମୋର୍ ମାଇର ଲାଗି ଏନ୍ତା ଲାଗୁଛେ ଗୋ। ମା, ତୁମର ରାଧା ମାଇ କାଣା ମନ ଅତକା ସୁନ୍ଦରୀ ଅଛେ? ତମେ ତ? ହଏ। ତାକର ପାଦର ଧୂଲି ସମାନ ନାଇଁ ହୁଅ। ମା ଗୋ, କେନ୍ତା କରି ଚାଲଲା ନ ଜାନିଛ? କେନ୍ତା କରି ମା? ତାର ସାଙ୍ଗର ଗଛ ଖୁଟ ନାଇଁ ନ। ହଏ, କେନ୍ତା କରି ଚାଲଲା ନ? ଏନ୍ତା ଏଡ଼କି ପେଟ କରିଦେଇଛେ ଭାଇ, କାଇ ଏନ୍ତା କରି ଇଟା। ବାହ। ଘର ଟେକି ଦେଲା ନ। ଜୁହାର ମା। ଆଚ୍ଛା, ହେନ୍ତା ନାଇଁ ଗୋ। ତମେ ଅଲଗା କାହାକେ ଦେଖିଥିବ। ମୋର୍ ରାଧା ମାଇକେ ତ ତମେ କାଣା ଦେଖବ ଗୋ? ବାବୁରେ! ଆଁ? କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ, ଘୋଡ଼ା ମୁତ ପଇଡ଼ ପାଣି, କାହିଁ ଟିନ୍ ଟିନ୍ ଆର୍ କାହିଁ ଢିନ୍ ଢିନ୍। ରାଧାର ସାଙ୍ଗେ ଅଛି ଦୁତି ତୁଳନା କରୁଛନ୍ ରେ ବାବୁ। ସେଟା ତୋର ବାବୁ। ଆର୍ ଦେଖିଛେ ଗୋ ତାର ସପନ, ତାକର୍ ଲାଗି ନାଇଁ ନିଅ ଧନ। କଥା ମାନ, କଥା ମାନ, ତୁମେ ଜରେ ମୋର୍ ଧନ। ତାର୍ ବିନେ ଭଲ୍ ନାଇଁ ଲାଗୁଛେ ରେ ଧନ, ଏ ମୋର୍ ଧନ, ହାୟ ରେ ଧନ। ତାର୍ ବିନେ ଛଟପଟାଇ ଯାଉଛେ ଜୀବନ, ଏ ମୋର୍ ଧନ, କଥା ମାନ। ଆରେ ଖାଇଲେ ବି ଭଲ୍ ନାଇଁ ଲାଗବାର୍, ଶୁଇଲେ ବି ଝୁମରା ନାଇଁ ଲାଗବାର୍। ଖାଇଲେ ବି ଭଲ୍ ନାଇଁ ଲାଗବାର୍, ଶୁଇଲେ ବି ଝୁମରା ନାଇଁ ଲାଗବାର୍। ତାର୍ ଚେହେରା ଦେଖୁଛେ ସପନେ। ହେବାର କଥା। ସାଥିଆ ବିନ୍ ତେରେ ଦିଲ୍ ମାନେ ନା, କ୍ୟା କରୁଁ, କ୍ୟା କହୁଁ ତୁ ଜାନେ ନା। ସାଥିଆ ବିନ୍ ତେରେ ଦିଲ୍ ମାନେ ନା। ସଜନୀ। ବାह, ବାह। ଆର୍ କାଣା ହେଇଛେ? କାଣା ହେଇଛେ? ସଜନୀ। ହଁ। ଯ ମୋର୍ ସୁନା ପରି, ମୋର୍ କଥାକୁ ମାନ। ମା, କାହିଁ? ଦୁତିକା ଗୋ, ଦୁତିକା ଗୋ, ମତେ ଆଣିଦେ ରାଧା ଚନ୍ଦ୍ରମା। ନାଇଁ, ନାଇଁ, ମା, କାହାର ଜୀବନକେ ଡର ନାଇଁ। ହଁ? କାଣା ହେଲା ଯେ ଗୋ? ପିଲା ଯେନ୍ ଜାଗାରେ ଗୁନ୍ଦରେ ହେବାର କଥା, ହେ ଜାଗାରେ ଗୁନ୍ଦରେ ହେତୁ ବେଲେ ପାଏତୁ କିଛି। ଯେନା ଗୋ, ବାବୁ। ହଁ, ସଖା। ଦୁତି ହେଲେ ଦେଖୁ ତୋର ମାଇକେ ଆନି ପାରବା। ଆର୍ କିଏ ଅଛେ ରେ ବାବୁ, ତୁଇ ତ, ତମେ ଯଦି ଯାଇଥିତ, କାଁ ହେଲା ଯେ ମୁଇଁ ଦୁତିକେ ଡାକିଥିତି ରେ ବାବୁ? ବୁଆ, ଆର୍ କିହେ ଯିଆ ଯୁଇ ନି କରବାର୍ ନ। ଆଚ୍ଛା, ହେତିର୍ ଲାଗି। ଯୁଗ ବଦଲି ଗଲାନ, କାଣା ହଉଛେ ଜାନଛୁ ବୁଆ? କାଣା ହଉଛେ ରେ ବାବୁ? ଟଙ୍କା 500 ଦେବୁ, ସେକେଣ୍ଡ ହ୍ୟାଣ୍ଡ ମୋବାଇଲଟେ ଯଦି ଆନଲୁ, ଖୋ କେତେଟେ ନମ୍ବର ଲାଗବେ। ସତ୍ କଥା। ତୁଇ କାଁ କରି କାହାକେ ଡାକୁଛୁ ଆର୍ ପଠଉଛୁ? ନାଇଁ, ଆମର୍ ସଜନୀ ଯିବେ, କଥା ମାନବେ। କହି ତ ଦେଖୁ। ନାଇଁ, ତତେ ଏଣ୍ଡ୍ରଏଡ ସେଟ୍ଟେ ଦେମି। ଆଚ୍ଛା। ହଁ ବୁଆ। ଦୁତିକା ଗୋ, ଦୁତିକା ଗୋ, ସଜନୀ ରେ ମତେ ଆଣିଦେ ରାଧା ଚନ୍ଦ୍ରମା। ଦୁତିକା ଗୋ, ସଜନୀ ଗୋ, ଦୁତିକା ଗୋ, ମତେ ଆଣିଦେ ରାଧା ଚନ୍ଦ୍ରମା। ଯମୁନା କୂଳରେ ଯାହା ଦେଖିଛେ ଯେ, ଯମୁନା କୂଳରେ ଯାହା ଦେଖିଛେ ଗୋ, ଯାହା ଦେଖିଛେ ଯେ। ମା, ତୋର କାଁ ହେଇଗଲା? କାଣା ଦେଖିଛେ ଜାନଛ ସଜନୀ? କାଣା ଦେଖିଛୁ? ତାର କହେଲେ ନାଇଁ ସରେ ଶାଗୁଣ ସୀମା ଗୋ। ତାର କହେଲେ ନାଇଁ ସରେ ଶାଗୁଣ ସୀମା ଗୋ। ସଜନୀ ରେ ଦୁତିକା ଗୋ, ସଜନୀ ଗୋ, ମତେ ଆଣିଦେ ରାଧା ଚନ୍ଦ୍ରମା। ସାଙ୍ଗେ। ହଁ। ଆର୍ କାଣା ହେଇଛେ ଜାନଛ? କାଣା ହେଇଛେ ଗୋ ବାବୁ? ଆଗୋ ସାଜିବ ମୁଇଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ, ଅଛୁ ଆମେ ଭିନ୍ନ ଭିନ୍ନ। ଆଗୋ ସାଜିବ ମୁଇଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ, ଅଛୁ ଆମେ ଭିନ୍ନ ଭିନ୍ନ। ଜୀବ ପରମକୁ ମିଶି ଗୁଟେ ଆତ୍ମା, ସେଇ ଜୀବ ପରମକୁ ମିଶି ଗୁଟେ ଆତ୍ମା। ସଜନୀ ରେ ଦୁତିକା ଗୋ, ସଜନୀ ଗୋ ଦୁତିକା ଗୋ, ମତେ ଆଣିଦେ ରାଧା ଚନ୍ଦ୍ରମା। ହରା ଖାଇଦେମି ଗୋ। କାହାର ଲାଗି? ମୋର୍ ମାଇର୍ ଲାଗି। ବେକେ ଫାଶୀ ଲଗେଇ ହେଇ ମରିଯିମି ଗୋ। ଏ ବୁଆ, ନି ମର୍, ନି ମର୍। ମତେ ମନା କରିଦେଲେ ହାୟ ସେ ରାଧା। ଜାଗୋ, ଜାଗୋ, ଆନବୁ ଯା ମୋର୍ ରାଧାକେ ଧରି। ମା ଗୋ, ବନେ କଥା କହୁଛେ। କାଏ ହେଲା ଯେ ଗୋ? ତାର୍ ଲାଗି କେନ୍ତା ଲାଗୁଛେ ଜାନିଛ? ତୁଇ ରାଧା ରାଧା ହେଇକରି ଖାଇବା ନାଇଁ ରହବାର, ତୁଇ ବୁଝାଲେ ବି ବୁଝବୁ କେନ୍ତା କରି? କେନ୍ତା କରି ବୁଝାମି ତୋତେ ମୋର୍ ଜୀବନ କଥା? ତୁଇ ଖାବାର୍ ନି? ଆଁ? ଖାବାର୍ ନି? ହେ ତା ତ ହେ ପାସରି ଦେନି ନ, ଖାବାର ପିବାର ଛାଡ଼ି ଦେନି ନ। ହଁ, କିଏ ସେ ଦିନ ପକଡ଼ି ଖାଲା ଦୁଇ ଦନା? ତୁଇ ଦେଖଲୁ? ଆଁ? କେଡ଼େ କଥା କହୁଛେ ଦେଖଲା ଭଲିଆ। ହଁ, ଜୋରରେ ବେଟି ନେଲୁ ତ ସତେ। ମୁଇଁ ବେଟି ନେନି ଗୋ। ନାଇଁ। ହେଟା ତମେ ଖାଇଥିବ, ବିଲେଇ ବୁଲା ବେଟି ନେଇଥିବା, ମତେ ନିନ୍ଦା କରୁଛ। ଦଉଛେ ଭିତର ସଲଗିଆ ନି ଖାବାର ବୋଲଛି ଦେଖ। ସଖା, ବାବୁରେ, ହେନ୍ତା ଲାଗଲା ତୁଇ ବି ହେନ୍ତା, ହେ କଥା ମତେ ନାଇଁ ଭଲ୍ ବୁଝୁଛୁ କେଁ? ହଁ। ହେଟା ଛାଡ଼ି ଦେବୁ, ମୋର ଧରବୁ ଆର୍ ତୁଇ ବି ହେନ୍ତା କହେବୁ। ମୁଇଁ ବି? ହଁ। ମୁଇଁ ତ ଜହ। ତାର୍ ଲାଗି ମୋହରା ଖାଇଦେମି ଗୋ। ବେକେ ଫାଶୀ ଲଗେଇ ହେଇ ମରିଯିମି ଗୋ। ତାର୍ ଲାଗି ମୋହରା ଖାଇଦେମି ଗୋ, ବେକେ ଫାଶୀ ଲଗେଇ ହେଇ ମରିଦେମି ଗୋ, ମତେ ମନା କରିଦେଲେ ହାୟ ସେ ରାଧା। ଜାଗୋ, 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 ଆନବୁ ଯା ମୋର୍ ରାଧାକେ ଧରି। ଜାଗୋ, ଜାଗୋ, ଆନବୁ ଯା ମୋର୍ ରାଧାକେ ଧରି। ତାର୍ ବିନା ହରେ ସାଥୀ, ଝୁମୁରା ଭାଙ୍ଗୁଛେ ଅଧା ରାତି, କାହା ଭୁଲେ ଗଲା ମାତି, ସେ ତ ମୋ ପ୍ରେମ ପୀରତି। ରାଧା ରାଧା ବୋଲି ମୋର୍ ଧନ, ଦେଖୁଛେ ତାର୍ ଲାଗି ମୁଇଁ ସପନ, କାଣା କରିଛେ ମତେ ଧନ, ଆନିଦେ ଗୋ ମାଇକେ ମନ। ତାର୍ ଲାଗି ମୋହର ଖାଇଦେମି ଗୋ, ବେକେ ଫାଶୀ ଲଗେଇ ହେଇ ମରିଯିମି ଗୋ। ତାର୍ ଲାଗି ମୋହର ଖାଇଦେମି ଗୋ, ବେକେ ଫାଶୀ ଲଗେଇ। ଇବୁ? ମରବୋ ଆର୍ ଚାଲ୍ ନା ଯିବା କେଁ? ହେଥିର୍ ଲାଗି କହେସନ୍ ବାବୁରେ। ମର୍ମି, ଦୟା ଧର୍ମ ଆଜକାଲ ନାଇଁ ନ। ମୁଇଁ ମରୁଛେଁ ପରେ ଛଡ଼େଇ ନାଇଁ ଯିବାର ବୋ। ଛାଡ଼ ମାଝି, ଗୁଟେ ଗଲା ଯଦି ମରୁଛୁ ତୁଇ। ମା, କହେବୁ ବେଲେ, ଇ ଅଏଲାପାଲି ଗାଁରୁ କେତେ ରାଣୀ ଛାରି କରି ଗଦେଇ ଦେମି। ନା ଗୋ, ଆର୍ ହେତ୍କିକେ ଯଦି ନାଇଁ ହଉଛେ, ମନେ କିଛି ଦିନ ଆଡଜଷ୍ଟ ହଉଥା। ଏ ମା, ତୁଇ ନାଇଁ ଯା ମା, ମରି ଯିବୁ ଛୁଆ। ସଖା, ଆଗୋ, ତମକେ ତ ମୋର ପସନ୍ଦ ନାଇଁ ଲାଗବାର ଗୋ। ମା, ମୁଇଁ ବୁଢ଼ୀ ବୋଲିକା ମୋର ସବୁ ଯେତେ ବୁଢ଼ୀ କାରବାର। ଆବାର ଧାଙ୍ଗରୀ ମାନେ, ମୋର କୋଟେ କିଏ ପଲ୍ହା ରୁଇ ନାଇଁ ପାର, କି ମୋର କୋଟେ କିଏ ଧାନ କାଟି ନାଇଁ ପାର, କି ମୋର କୋଟେ କିଏ ଲୁହି ବି ନାଇଁ ପାର ନା। ଯେ ତୋର ଫିଙ୍ଗର ପ୍ରିଣ୍ଟ ଲକ୍ ହେଲା। ଆର୍ ଗୁଟେ କଥା ବୋ, ମତେ କେତେ ଭଲ ପାଉଛନ୍, ମତେ ବେଶୀ ଭଲ ପାଉଛନ୍। ଏଚିନ୍ ମରୁଥିନି କାଁ ହେଲା ଯେ ନାଇଁ ଛୋଡ଼େ, ମୋର ମାଇ ଦେଖି ନି ପାରନ୍ ହେ କଥା। ଏ ବା। ଯେନ୍ ଜାଗାରେ ଗୁନ୍ଦଲେ ହେବାର କଥା, ହେ ଜାଗାରେ ଗୁନ୍ଦଲେ ହେତୁ ହେତା। ସେ ଏରିଆର ରଜା ଘରର ଝି, ରଜା ଘରର ବହ। ହାଁ? କିଏ? ମା ଗୋ, ହେ ରାଧା। ହେ ରାଧା ବୀଣା ଥିତା ବଦେ ବି ହେତା ଗୋ ମାମୁ। ଏ ବୁଆ, କେନ୍ତା ସେ ହେଇଛେ? ତାର ଶାଶ ଅଛେ, ତାର ଶଶୁର ଅଛେ, ତାର ନନ୍ଦ ଅଛେ, ଆର୍ ତାର ମୁନସ ବି ଅଛେ। ଆର୍ ସିକ୍ୟୁରିଟି ଫେର୍ ଦୁଇଟା ପୁଷିଛନ୍। ହଁ, ଏଡ଼କି କେନୁ ମେରା ରଖିଛେ, ପାଞ୍ଚ ଛତିଆ ଯା ଉଠା, ତଲେ ନାଇଁ ଥୁଏ। ସେ ସିକ୍ୟୁରିଟି ମାନଙ୍କର ନାଁ କାଁ କାଁ ନାଁ ଜାଣିଛୁ ବୁତା? ହଁ, କାଁ ନାଁ? ଶରତ ଆର୍ ଉକାଲୁ। ହଏ। ହଏ। ହେତି ଲାଗି ଯାଇ ଗଲା ପଛା ପଛା ଗାଡ଼ ଶୁଏ ଯାଉଛ। ଯେ ଏମାନକୁ ସକାଳ ପାଇଲେ ଆଗୋ, ମୁଇଁ ନାଇଁ ମାନେ। ମତେ ମୋର୍ ମାଇକେ ଦରକାର। ହାଁ? ତାର ଲାଗି ମୋହର ଖାଇଦେମି ଗୋ, ବେକେ ଫାଶୀ ଲଗେଇ ହେଇ ମରିଯିମି ଗୋ, ମତେ ମନା କରିଦେଲେ ହାୟ ସେ ରାଧା। ଜାଗୋ, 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 ଆନବୁ ଯା ମୋ ରାଧାକେ ଧରି। ଜାଗୋ, ଜାଗୋ, ଆନବୁ ଯା ମୋ ରାଧାକେ ଧରି। ଦେଖୁଛୁ ମା, ହେ ପିଲାକେ ଛୁଆ ଦିନୁ ତାର ମା ବୁଆ ଜନମ ଖାଲି କରିଛ। ମା ଗୋ, ମୁଇଁ ପିଏ ଖୁଏ କରି ଏଡ଼କି କରିଛେ। ହେ ମାହାଜି ଲାଗି ମରବା ବେଲେ ମୋର୍ ଜୀବନ ସହେବା? ଅରେ ଗାଡ଼ା ଶୁଆ, ଆବର ଡବା ଗୁରସ୍ ପିଏ ପିଏ କରି ରଖିଛେ। ବାବୁ ଗୋ, ଯେ ରାଧାର କଥା ନାଇଁ କହୁଛ କେ, ହେଟା କେଭେ ନାଇଁ ହେଇପାରେ ଗୋ ପିଲା। ଆର୍ ହେ କାମନା ବାସନା ମନୁ ଛାଡ଼ି ଦିଅନ। ଆଗୋ, ଆମେ ମରମୁ ଯେ ତମକେ ଭଲ୍ ଲାଗବା କେଁ? ମା, କହେବୁ ବେଲେ କେତେ ରାଣୀ ଛାଡ଼ି କରି ଆନିଦେମି। କାଁ କେ? ଆମର ମାଇ କେନ୍ ଦେବ? ମା ଗୋ, ଇଟା ମତେ ମାଡ଼ ଖୁଆବାର ପ୍ଲାନ୍ କରୁଛୁ କେଁ? ଆଗୋ, ତମକେ ନାଇଁ ପିଟନ୍, ମତେ ପିଟବେ। ହଏ। ସତେ କେଁ? ମାଡ଼ ଖାଉଥିବ, ହେ ବେଲକେ ମୁଇଁ ପଲାମି। ଆରେ କହ୍ନେୟା, ମତେ ଗାଲି ଶୁନାବ। ଆରେ ଗାଲି ଶୁନାବୁ ରେ, ଗାଲି ଶୁନାବ। ଆରେ କହ୍ନେୟା, ମତେ ମାର୍ ଖୁଆବ। ଆରେ ମାର୍ ଖୁଆବୁ ରେ, ମାର୍ ଖୁଆବ। ନାଇଁ କା ଗୋ ମାମୁ, ଇଟା ଭଲ୍ କଥାବାର୍ତ୍ତା କା? ବାବୁ ଗୋ, ଆରେ କହ୍ନେୟା, ମତେ ମାର୍ ଖୁଆବ। ଆରେ ମାର୍ ଖୁଆବୁ ରେ, ମାର୍ ଖୁଆବ। ଆର୍ କହ୍ନେୟା, ମତେ ଗାଲି ଶୁନାବ। ଗାଲି ଶୁନାବୁ ରେ, ଗାଲି ଶୁନାବ। ଏ କହ, ରାଧାରପୁରକେ ମୁଇଁ କେନ୍ତା ଯିମି ରେ? କହ, ରାଧା ଗୁରିକେ କାଣା କହେମି? ବାବୁ ଗୋ, ମା, ମୋର୍ ବୋଲେ ବୋଲି ମାନବ ବେଲେ କହେମି କଥାକେ। ମାନବ ତ? ଆର୍ ତମକେ ଜୁହାର କରୁଛେଁ ହୋ ହରି, ଆର୍ ତମକେ ଶରଣ ପଶୁଛେଁ ହୋ ହରି, ସେ ରାଧାକେ ଜନ ଭୁଲି। ଆର୍ ତମକେ ଜୁହାର କରୁଛେଁ ହୋ ହରି, ଆର୍ ତମକେ ଶରଣ ପଶୁଛେଁ ହୋ ହରି, ସେ ରାଧାକେ ଜନ ଭୁଲି। ବାବୁ ଗୋ, ଆର୍ ଗୁଟେ କଥା ଜାନିଛ? କାଣା ଗୋ? ହେ ସାସ୍ ତାର ଜଟିଲା, ନନ୍ଦ ତାର କୁଟିଲା, ଚନ୍ଦ୍ରସେନା ତାର ବର। ହେ ରାଧାପୁରକେ ମୁଇଁ କେନ୍ତା ଯିମି ଗୋ, ଲାଗୁଅଛେ ଡର ଡର। ହେ ସାସ୍ ତାର ଜଟିଲା, ନନ୍ଦ ତାର କୁଟିଲା, ଚନ୍ଦ୍ରସେନା ତାର ବର। ରାଧାପୁରକେ ମୁଇଁ କେନ୍ତା ଯିମି ଗୋ, ଲାଗୁଅଛେ ଡର ଡର। ବାବୁ ଗୋ, ମା, ହେ କଥା ଆର୍ କେଭେ ନାଇଁ କହବ। କାଏଁ ହେଲା କି ଗୋ? ଲୋକ୍ ଜାନଲେ କାଁ ବଲବେ, ହେ ପିଲା ଭାଲ ସୁରୁଟେ ଅଛେ ଯେ କହୁନ୍ କହୁନ୍ କହିଦେଲା। ମା, ଇ ଦୁତି ତ ବୁଢ଼ା ବୁଢ଼ୀ ଲୋକ୍, ସିଆନ୍ ସୁଜନ ଲୋକ୍, ଜାନବାର କଥା, ଗାଁ ଭିନ୍ ଭିନ୍ ମୁନୁଷ ଗୁଟେ। ଆର୍ ଗୁଟେ କଥା କହେମି। କାଣା ଗୋ? ହେଁ? କାଣା? ଇ ଗୋପ ଭୁବନେ ମତେ କେହି ନାଇଁ ଜାନବା ଯେ ତାର ମାଇ ଘରକେ ଯାଉଛି ବୋଲିକରି। ବାବୁ ଗୋ, ଇ ଗୋପ ଲୋକ କାଁ ବଲବେ ଜାନିଛ? କାଁ ବଲବେ ଗୋ? ହଁ? କାଁ ବଲବେ? ବାବୁ ଗୋ, ହେ ସାସ୍ ତାର ଜଟିଲା, ନନ୍ଦ ତାର କୁଟିଲା, ଚନ୍ଦ୍ରସେନା ତାର ବର। ହେ ରାଧାପୁରକେ ମୁଇଁ କେନ୍ତା ଯିମି ଗୋ, ଲାଗୁଅଛେ ଡର ଡର। ମୋର୍ କଥା ଟିକେ ହେଲେ ହେ ତୁଇ ମାନି ଜାନ, କାଏଁ ଯେ ହେଉଛୁ ଅବୁଝା। ବାବୁ ଗୋ, କହବ ବେଲେ ଲାଞ୍ଛାଥି କରି ବି ମୁଡ଼ିଆ ମାରମି, ଆର୍ ହେଟା କେଭେ ନାଇଁ ପାରେ ନା ଗୋ ମାମୁ। ହଁ। ବାବୁ ଗୋ। ବାବୁ ଗୋ, ଆର୍ ତମକେ ଜୁହାର କରୁଛେଁ ହୋ ହରି, ଆର୍ ତମକେ ଶରଣ ପଶୁଛେଁ ହୋ ହରି, ସେ ରାଧାକେ ଜନ ଭୁଲି। ଆର୍ ତମକେ ଜୁହାର କରୁଛେଁ ହୋ ହରି, ଆର୍ ତମକେ ଶରଣ ପଶୁଛେଁ ହୋ ହରି, ସେ ରାଧାକେ ଜନ ଭୁଲି। ବୋଲେ ତୁମେ ବିଲକୁଲ ନାଇଁ ମାନ, ବିଲକୁଲ ନାଇଁ। ଯେତେ ବୁଝେଇ କରି କହଲେ ବି ପିଲାଟା ଦେଖ ତ ତାକର ତାକର କରୁଥିସ। ଆଗ ତମେ କେତେ ଭଲ ଭଲ କଥା କହୁଛ। ହଁ? ଭଲ କଥା କହୁଛ। ମା, ତୁମେ ବନେ କଥା କହୁଛ କାଁ? ଯେତେବେଲୁ ଆମେ ଗୁଟେ କାମର ଲାଗି ତମକେ ଡାକି ମା, ହେନ୍ତା ବୋଲତେ ତୋର ମା ବୁଆକେ କହେତୁ କି ଜମି ବାଡ଼ି ଗହନା ବୁଟା କରି କରି ତୋର ଲାଗି ଆନିଦେତେ। ହଁ? ଯେନ୍ କଥା କହବାର କଥା ସେଟା ହେତା ବୋଲେ ହେତା। ବାବୁରେ। ନାଇଁ ହେଲା ଜାଗାରେ ଗୁନ୍ଦଲେଇ ହେସି ମା ପରଦୋତା। ଆଗ ମୋର୍ ମା ବୁଆ ଯଦି ଇ କଥା କରି ଦଉଥିତେ ବୋଲେ ତମକେ କାଁ ହେଲା ଡାକିଥିତୁ? ତୁଇ ବି ଗୁଟେ ଲମ୍ସନିଆଟା ବୋ। ପରର ମାହାଜିକେ ଡାକିକରି ମାହାଜି ଆନିଦେଲା ତୁଇ। ହେତେ ବେଲେ କହି ଦଉଥିଲେ ତୋର କଥା ଯେ ହେବେଲକେ ଭଲ ଲାଗୁଥିଲା ତ। କେତେବେଲେ? ହେତେ ବେଲେ। How are you? ବାବୁ ଗୋ, ମାମୁଁ ଗୋ, ହେତିରେ କଥାରେ କାଁ ବୋଲି ଅଛେ ଜାନିଛ? ହଁ। କବି କାଁ ବୋଲି ପ୍ରମାଣ ଦେଇଛ? କାଁ ବୋଲି? ହଁ? ପ୍ରଥମେ ନାର୍ଜିତମ୍ ବିଦ୍ୟା, ଦ୍ୱିତୀୟ ନାର୍ଜିତମ୍ ଧନ, ତୃତୀୟ ନାର୍ଜିତମ୍ ପୁଣ୍ୟ, ଚତୁର୍ଥେ କିଂ କରିଷ୍ୟତି। ଆଚ୍ଛା। ବାବୁ ଗୋ, ପ୍ରଥମେ ନାର୍ଜିତମ୍ ବିଦ୍ୟା, ଦ୍ୱିତୀୟ ନାର୍ଜିତମ୍ ଧନ, ତୃତୀୟ ନାର୍ଜିତମ୍ ପୁଣ୍ୟ, ଚତୁର୍ଥେ କିଂ କରିଷ୍ୟତି। ହେତିଲେ କଥାରେ କାଁ ବୋଲି କହେସନ୍ ଜାନିଛ? ପ୍ରଥମ ଅବସ୍ଥା ବେଲେ ବିଦ୍ୟା ନ ଶିଖିଲେ, ଦ୍ୱିତୀୟ ଅବସ୍ଥା ବେଲେ ଧନ ନ ଅର୍ଜିଲେ, ତୃତୀୟ ଅବସ୍ଥା ବେଲେ ନ ଅର୍ଜିଲେ ଧର୍ମ, ଚତୁର୍ଥ ଅବସ୍ଥାରେ କିଛି ନ କରିପାରେ ସେ ମୂର୍ଖ ଅଧମ। ଯଦି ତୁମର ମା ବୁଆ ତୁମକେ ପାଠ୍ ଶାଠ୍ ଟିକେ ପଢ଼େଇଥିତେ କି ପାଠ୍ ଶାଠ୍ ଟିକେ ପଢ଼ିଥିତ, ଗୁଟେ ମାଇକିନା ଟୁକେଲକେ ଏତ୍କି ରାତି ଡାକିକିନା ମତେ ମାହାଜିକେ ମନ ଲାଗୁଛେ, ଆନିଦେବୁ ଯା ନାଇଁ ବଲତ। ଆଗୋ। ହଁ। ହେଥିର୍ ଲାଗି ମୋର୍ ଆଗେ ତମେ ଜ୍ଞାନ ଦଉଛ। ମା, ଜ୍ଞାନ ଦଉଛ, କଥା ବୋଲି କଥା କହୁଛ। ବାବୁରେ, କଥାରେ ଅଛେ ଜାନଛ? ହଁ। ତମକେ ଭଲେ ଭଲେ କହୁଛୁ ଯେ ତମେ ନାଇଁ ବୁଝିଛ ତ। ମା, କାହାର ପରର ଜିଭ ଶସ୍ତାଟା? ତମେ କେଡ଼େ ସୁନ୍ଦର, ହଁ? କହୁଛୁ ଯେ ତମେ ବୁଝୁଛ। କାହାର ଜିଭକେ ଏତ୍କି ରାତି ଆନି ଦେଇ ମାର ମୁଇଁ ମାର ଖାଇମି। କାଣା ଖାଇବ? ହଏ। ବାବୁରେ, ହଁ। ଗୁଟେ ସ୍ତ୍ରୀ ଏତେ ରାତିରେ ଆଇଛେ, ମୁନୁଷ ଡାକିଦେଲେ। ତାକର ଘର ସଂସାର ଅଛେ କି ନାଇଁ? ଏ ମା, ହେଟା ତ ମୋର କମାନି। ଟିକେ ରହିଯ। ହଁ? ତାକର ଘର ସଂସାର ଅଛେ କି ନାଇଁ? ଚାହିଁଲେ ନାରୀର ମନ ଆର୍ କ୍ଷଣକେ ସଂସାର ଚୂନ। ତମର ପୁଅ ମୁନୁଷ ସଭେ ଥିବେ। ହଁ। ହେଲେ ଆଜି ଆମେ ଗୁଟେ ମୁନୁଷ ପିଲାଟେ ଡାକିଦେନୁ, ଏତେ ରାତିରେ ଯେ କେନ୍ତା ଦୌଡ଼ି ଆଇଛ? ହେଟା ତ ମୋର କମାନି, କହିଦେ, ଦୁତି ଇନର କଥା, ସେନେ ଲନ୍ ଫୋନ୍ କରିକି ଦୁଇ ପଇସା ଆନସି ଆର୍ ଚଲାସି। ହେତିଲା ଦୁତି, ହେତିଲା ନି କହେଲା କେଁ? ମନ୍ ନା ପଛେ ଆଡଜଷ୍ଟ ହବୁ ଆର୍ ରାଧାକେ ନି ଆନିଦିଏଁ ବୋଲି। ହେତିର୍ ଲାଗି କଥାଟେ ଅଛେ, କାଁ ବୋଲି ଜାନିଛ? ହଁ। ହେଁ? ତିରିକୁ ନ କରିବ ବ୍ରତ, ପିଟିବ ଛେରିବା ପର୍ଯ୍ୟନ୍ତେ। ଯଦି କରିବ କୁଇଁ କାଇଁ, ତାକୁ କଚାଡ଼ି ଦେବୁ ସୁକା ଭୁଇଁ। ଟିକେ କାଚଡ଼ିବୁ ସୁକା ଭୁଇଁ। କାହାକେ? ଆମର୍ ଲାଗି ଇହାଦେ ନରେନ୍ଦ୍ର ମୋଦି କାଣା ନାଇଁ କରିଦେଲା? ଆମେ ହଗଲେ ବି ପକାବ। ଆମର୍ ନାଁରେ ଘର ପାଇଲ, ଆମର୍ ନାଁରେ ଚାଉଲ କାର୍ଡ ହେଲା, ଆମର୍ ନାଁରେ ସବୁ ହେଲା। ବାବୁରେ, ହେଇଛି, ହେଇଛି, ଏ ବା, ଟିକେ ଶୁଣ। ପକାମା, ଠିକ କଥା, ଆମେ ନି ପକାମା। ହେଟା ଗୁଟେ କଥା। ହେଲେ ବି ଗୋ, ଗାଡ଼ିରେ ପଛାରେ ବସ। ହଏ। ଆର୍ ଗୁଟେ କଥା ବି, ଆର୍ ଗୁଟେ ମାରି ଦବୁ ଡିସ୍ ବ୍ରେକ୍ ଯଦି। ହେଲା, ଗୁଟେ କଥା କାଣା ହେଇଛେ ଜାନିଛ? ହଁ। ଯେତେ ବି ତିରି, ନାରୀ, ନାରୀ, ଛାଡ଼ଲେ କନିଆ, ରଖଲେ? ରଖଲେ ମାହାଜି, ଛାଡ଼ଲେ ଛାଡ଼ରି। ସତ, ହଁ। ଆରେ ରଖିଦି ବୋଲେ ସିନା ମାହାଜି। ପର ହେଇଯିବା ରେ ଭଗବାନ। ଯେତେ ବି ତମେ ନା ଥଉଲେ। ହେତିଲେ କଥାରେ ଅଛେ। କଷ୍ଟ ବାବୁ, ହେତିଲେ କଥାରେ ଅଛେ। ସ୍ୱଭାବେ ସ୍ତ୍ରୀ ନାରୀ ଜାତୀୟରେ ବେଦ ପୁରାଣ ନ ପଢ଼ନ୍ତି। ଯିଏ ପଢ଼ିବ ବେଦ ପୁଥି ସେ ନିଶ୍ଚୟ ହୋଇବ ଅସତୀ। କିଏ ସଭେ ପଢ଼ିଛି? ସଭେ କିଏ ପଢ଼ିଛି? ଅସତୀର ଫୁଲ, ଶୁଣ ତ ରେ ବା। ଅସତୀର ଫୁଲ ଫର୍ମ ଜାନିଛୁ? ଅରେ ଅନ୍ୟ ପୁରୁଷକୁ ଦେବେ ମନ, ସରା ସରିବ ସମ୍ପତ୍ତି ଯେ ଧନ, ସ୍ଥିରେ ସ୍ଥିର ନାଇଁ ରହେ ତାର ମନ। ଇ ମାହାଜି ତ ହନ୍ଦଲେ ହଉଛେ। ହଏ। ମୁଇଁ ଗୁଟେ ନାରୀ। ବାବୁ ଗୋ, ହେନ୍ତା ନାଇଁ ସେ ଗୋ ପିଲା। କେନ୍ତା ସେ? କେନ୍ତା ଜାନିଛ? ହଁ। ଶୈଳେ ଶୈଳେ ନ ମାଣିକ୍ୟ ମୁକ୍ତିକାନାଂ ଗଜେ ଗଜେ ସାଧବାନ ହି ସର୍ବତ୍ର ଚନ୍ଦନଂ ନ ବନେ ବନେ। ବାବୁ ଗୋ, କାଣା ଜାନିଛ? ଶୈଳେ ଶୈଳେ ନ ମାଣିକ୍ୟ ମୁକ୍ତିକାନାଂ ଗଜେ ଗଜେ ସାଧବାନ ହି ସର୍ବତ୍ର ଚନ୍ଦନଂ ନ ବନେ ବନେ। ବାବୁ ଗୋ, ହେତିଲେ କାଁ ବୋଲସନ୍ ଜାନିଛ? ଶୈଳେ ମାନେ କାଣା ବୁଝୁଛ? ଗାଡ଼ା ଶୁଆ ପର୍ବତ। ଶୈଳେ ଶୈଳେ ନ ମାଣିକ୍ୟ। ବାବୁ ଗୋ, ସବୁ ପର୍ବତରେ କେବେ ମାଣିକ୍ୟ ଦେଖା ନାଇଁ ଯାଏ। ଆଚ୍ଛା। ବାବୁ ଗୋ, ଶୈଳେ ଶୈଳେ ନ ମାଣିକ୍ୟ ମୁକ୍ତିକାନାଂ ଗଜେ ଗଜେ। ବାବୁ ଗୋ, ସବୁ ହାତୀ ମାନଙ୍କର ମୁଣ୍ଡରେ କେବେ ମୁକ୍ତା ଦେଖା ନାଇଁ ଯାଏ। ନାଇଁ ଦେଖାଯାଏ। କିନ୍ତୁ ଥିସି। ହେଲେ ଦେଖାଇ ଦେ। ବାବୁ ଗୋ, ଆର୍ କାଣା ଜାନିଛ? ସାଧବାନ ହି ସର୍ବତ୍ର। ସବୁ ଜାଗାରେ ସାଧୁ ମାନେ ବାସ ନାଇଁ କରନ୍। ଚନ୍ଦନଂ ନ ବନେ ବନେ। ବାବୁ ଗୋ, କଥାରେ ନାଇଁ ଅଛେ କେଁ? ଯେନ୍ତା ସବୁ ଗଛେ ଚନ୍ଦନ ନାଇଁ, ହେନ୍ତା ସବୁ ମନୁଷ୍ୟର ବନ୍ଧନ ନାଇଁ। ଯଦି ତୁମର ମା ବୁଆ ତମକେ ପାଠ୍ ଶାଠ୍ ଟିକେ ପଢ଼େଇଥିତେ, ଏତ୍କି ବକ୍ ବକ୍ ନାଇଁ ହେତ। ତମକେ ଡାକବାରଟା ଆମେ ଭୁଲ ହେଇଛେ, ନା ବାବା? ଦୁତି ବୁଢ଼ୀକେ ଜାନିଛ କି ନି ଏନ୍ତାଟା ବୋଲିକିନା? ହେଥିର୍ ଲାଗି ତ କହୁଛୁ। ମୁଇଁ କାଁ କାମ ନାଇଁ କାଁ କାମ ହେଇଥିବାରେ ପହ୍ଲାରୁଆ ମାସ ଯେ କୁଲି ଭୁଜିଆର ମରଗିବା ବୋଲୁଛେଁ। ମା ଗୋ, କେନ୍ତାର ମାଇକେ ପୁରା ମନ ଲାଗୁଛେ ଯେ ଆନି ଦେଇ ଯିମି। ହେ ପର ସଖା, ଡାକି ଦେଲା କେ ଅଧା ରାତି। ଉଶାସ ଭାର ଟିକେ ବୁହି ପାରମି ବୋଲିକିରି। ଖନେ ବୁହିମି ନ ବୁଆ ବୋଲି ଉଶାସ ଭାର ଆଇଛ କେ। ବାବୁ ଗୋ। କୃଷ୍ଣ ବୋଲତେ ସୁର ସୁନ୍ଦରୀ ଘୁଷୁରିଟି ଗାବ, ହୋଇବ କାହିଁ କାଉକେ କୋଇଲି ହେବ। ମାଙ୍କଡ଼ ଗଳାରେ ସୁନା ହାର ଦେଲେ ସେ କେଉଁ ଶୋଭା ପାଇବ? ସଜନୀ ଗୋ, ହଁ। ମେଣ୍ଢା କି ଶିଙ୍ଘ ପାଇବ? ବୋଲେ ମୁଇଁ ମେଣ୍ଢି। ବାବୁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଆରେ ଗାଈ କ୍ଷୀର ଦିଏ ପିତଳ ପିତଳ, ଘୁଷୁରି ଖାଉଛି ପାନ। ଗାଈ କ୍ଷୀର ଦିଏ ପିତଳ ପିତଳ, ଘୁଷୁରି ଖାଉଛି ପାନ। କେତେ କଥା କହସ ଗୋ ମହେନ୍ଦ୍ର, ଜଣା ଯିବ ବୀରପଣ, ବାଡ଼ି କେନେ ହଜାଲି ବଲବ। ଏ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଳି କରୁଛି ଟାଣ, ବେଶ୍ୟା ବଳାଉଛି ସତୀ। ହଁ, ହଁ। ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ, ରଙ୍ଗା କି ପାଇବ ପତି। क्या बात! ସଜନୀ ଗୋ, ହଁ। ସେ କହୁଁ ଜାଣିବ ରୀତି। ବଲା ଆମେ ରୀତି ନାଇଁ ଜାନୁ। ବାବୁ ଗୋ, ହେନ୍ତା ହେଲେ ବାବୁ ଘରେ ଜହ ବକ ବକ ହଉଛ। ହଁ। ବାବୁକେ ତାଲା ଚାବି ଟିକେ ଦେ ମା। ତାଲା ଚାବି? ହଏ। କାଏଁ ଦୂତୀ ବୋଲସନ୍ ସୁମନ୍ତ ବୁଆ, ଏଇଟା ମାତୃସତୀ ଦୂତୀ। କେନ୍ଟା? ନାଇଁ ଚିହ୍ନବା, ଚିହ୍ନିନି ଲୋ ପୁଅ, ଚିହ୍ନେଇ ଦେବି। ବାବୁରେ, କାଁ ବୋଲୁଛନ୍? କାଣା ବୋଲୁଛନ୍? କାଣା ବୋଲୁଛ? ଝରି ପୋକ ପରି ହେଉ କି ପାଇଁ? ବାବୁରେ, ବୁଝେଇ ଦେମୁ ଭେଦବା ତଲକେ। କାହାକେ? ତମକେ। ଆଗ ଝରି ପୋକ ପରି ହେଉ କି ପାଇଁ? ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ। ହେ ଝରି ପୋକ ଭଲିଆ ନାଇଁ ହେବ। ବେଙ୍ଗ ଆଁ ଫାରି ଥିବାର ଗପ୍ କରି ଗିଲି ଦଉଥିବା। ଜାଣିଛ ତ? ଝରି ପୋକ ପରି ହେଉ କି ପାଇଁ? ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ। ମାମୁ ଗୋ, ପିଲା କାଁ ବୋଲୁଥିଲେ? ଆଁ? ତାପନେ ହେବେ ଝରି ପୋକ ବେଲେ ମୁଇଁ ବେଙ୍ଗ ହେମି। କେତେବେଲେ ହବଡ଼େଇ ଦେମି ଯେ କିନି, ଆର୍ ବାହାରି ନାଇଁ ପାର। ବାବୁରେ, ସେମାନେ ହେବେ ପରେ ବେଙ୍ଗ, ଆର୍ ମୁଇଁ ଝରି ପୋକ। ଝରି ପୋକ। ଆଁ ଫାଡ଼ି ଥିବେ ଯେ ମୁଇଁ ଟପ୍ କରି ଗିଲିମି, ତାଙ୍କର ଟୁଣା ପଡ଼ିଯିମି ପରେ। ହେ କଥା ନାଇଁ ସେ, ତମେ ଯଦି ବି ବେଙ୍ଗ ହେବ, ମୁଇଁ କାଣା ହେମି ଜାଣିଛୁ ତ ବାବୁ? କାଣା ହେବ? ଆଗୋ ବେଙ୍ଗକୁ ଦେଖି ଯେ ସର୍ପ ଗୁଡ଼ାଉଛି, ବେଙ୍ଗକୁ ଗୋ ଜଣା ନାଇଁ। ବେଙ୍ଗକୁ ଦେଖି ଗୋ ସର୍ପ ଗୁଡ଼ାଉଛି, ବେଙ୍ଗକୁ ଗୋ ଜଣା ନାଇଁ। ଓ। ଯେ ତୁଇ ବେଙ୍ଗକେ କେନ୍ ଆଡ଼ୁ କୁଦାସୁ, ଆଗାଡ଼ୁ କୁଦାସୁ କି ପଛାଡ଼ୁ? ବାବୁରେ, ହଁ। ବେଙ୍ଗ ଯେତେବେଲେ ଅଚିନ୍ତାରେ ଖାଉଥିସି ଝରି ପୋକକେ, ହଁ। ସେମାନେ ବେଙ୍ଗ ହେଲେ ମୁଇଁ ସାପ ହେମି। ଶୁନ ତ ଭକୁଆ। ଆର୍ ଗିଲି ଏକା ଦେମି, କେବେ ଛାଡ଼ି ନାଇଁ। ବେଙ୍ଗ ଯଦି ପଲଉଥିବା ପଛାଡ଼ୁ ନାଇଁ କୁଦାବୁ। ତୁମେ ସାପ ହେଲେ ମୁଇଁ ଗରୁଡ଼ ହେମି। ଗରୁଡ଼ ହେବ ତ। ବେଙ୍ଗ ଯଦି ଛଲକୁର ମୁତି ଦେଲେ ଆଁଖ ଫୁଟି ଯାସେ ସାପ। ଆଚ୍ଛା। ଆଗାଡ଼ୁ କୁଦାବୁ। ଯେନ୍ ଆଡ଼ୁ ବି କୁଦାମି ତରେ ବାବୁ, ତୁଇ ଦେଖୁଥିବୁ ଖାଇଲା ବେଲକେ। ବାବୁରେ, ଆଗୋ ବେଙ୍ଗକୁ ଦେଖି ଯେ ସର୍ପ ଗୁଡ଼ାଉଛି, ବେଙ୍ଗକୁ ଗୋ ଜଣା ନାଇଁ। ଝରି ପୋକ ପରି ହେଉ କି ପାଇଁ? ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ। ବାବୁରେ, ତମେ ସର୍ପ ହେଲେ ମୁଇଁ କାଣା ହେମି ବୋଇଲେ? ଗରୁଡ଼। ଆର୍ ତମେ ଗରୁଡ଼ ହେବ? ହଁ। ବୁଆ ରେ, ଦେଖ ରେ, ମୁହଁକେ ଟିକେ ଦେଖ ରେ ବୁଆ। ଫଟ୍ କିରି ହୁଏ ତ ଲମେଇ ଯାଇଛି ଆରେ। ବୁଆ, ସଖା, ବାବୁରେ, ଆର୍ କାଣା ହେଇଛେ? ଗରୁଡ଼ ହେବେ ତ? ହେଁ? ବାବୁରେ, ଆଗ ଗରୁଡ଼କୁ ଦେଖି ଶବର ଗୁଡ଼ଉଛି, ଗରୁଡ଼କୁ ଜଣା ନାଇଁ। ଆଚ୍ଛା ରେ! ଗରୁଡ଼କୁ ଦେଖି ଶବର ଗୁଡ଼ଉଛି, ହାତେ ଧନୁ ଶର ଧରି। ଝରି ପୋକ ପରି ହେଉ କି ପାଇଁ? ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ। ବାବୁ ଗୋ, ମୁଇଁ ଫେର୍ ସେ ଶବର ହେମି ଆର୍ ତମକେ ମାରମି। ମାରବ? ହଁ। ହେଲେ ଆର୍ ଗୁଟେ କଥା। ହଁ। ଜାନିଛ କି ନାଇଁ? କାଣା ହେଇଛେ ଜାନିଛ? କାଣା ହେଇଛେ? ହେ ଶବରକେ ବି ଗୁଟେ କାଲଗୁଡ଼ାସି। କେନ୍ କାଲଗୁଡ଼ା ଗୋ? ଆଗୋ ଶବରକୁ ଦେଖି କାଲ ଗୁଡ଼ାଉଛି, ଶବରକୁ ଜଣା ନାଇଁ। ଶବରକୁ ଦେଖି କାଲ ଗୁଡ଼ାଉଛି, ଶବରକୁ ଜଣା ନାଇଁ। ଝରି ପୋକ ପରି ହେଉ କି ପାଇଁ, ବେଙ୍ଗ ବସିଛି ଗୋ ପାଟି ମେଲାଇ, ବେଙ୍ଗ ବସିଛି ଗୋ ପାଟି ମେଲାଇ।